2 ଦିନ ହେଲାନ, 2-3 ଦିନ ହେଇଯିବା। ମେଘୁଆ ପାଗ ଏନ୍ତା କରୁଛେ ଆରୁ ବର୍ଷା ବି ଟିକେ ଟିକେ କରୁଛେ। ଆମର ଇ ବରଗଡ଼ ସାଇଡ୍ ଆଡ଼େ ତ କରା ବି ପଡ଼ୁଛେ, ଆର୍ ସ୍ପେସିଆଲି ଆମର ତ ସୋନପୁର ଡିଷ୍ଟ୍ରିକ୍ଟ ଏ। ଆରୁ ତାର୍ ଇଟା ପ୍ରଭାବ ଲାଗି ଏନ୍ତା କୁହୁଡ଼ି ବି ହେଇଛେ, ବାଦଲିଆ ପାଗ ବି କରିଛେ। ଆଉ ଆଜି 1 ତାରିଖ ନୂଆ ବରଷ ଦିନଟା, ଆଜିର ସକାଳଟା ଦେଖୁନ୍ କେନ୍ତା ଦିଶୁଛେ ଯେ ଆମର ପାଖେ ପାଖେ କୁହୁଡ଼ି ସବୁଆଡ଼େ ଢାପି ଦେଇଛେ। ଦେଖୁଁ ଖରା ବି ଟିକେ ଟିକେ ଯେନ୍ ହେଉଛେ ହେନ୍ତା ଏ, ଆର୍ ସବୁଆଡ଼େ କୁହୁଡ଼ିଆ ପାଗ ହେନ୍ତା କରିଛେ। हाय हेलो, हैप्पी न्यू ईयर, गुड मॉर्निंग, नमस्कार दोस्तों, कैसे हैं आप सब। ये देखिए, यहाँ हमने पिकनिक करने आए हैं और यहाँ है हमारा रंधनिया बैठा है, रोसिया। हाँ, इटा हमारे रोसिया बसी जे रोसिया और जो जो आप पहुँचे आ से गोटे देख आमर से रोसिया रोसिया पिला ओ मोबाइल देखो लाइट बसचे आर किछि किछि तो ना आनी ଆଲୁ ବାଇଗନ୍ ପାଦ ଘଣ୍ଟା ଦିଟା ଧରିକି ରହିଛୁ ଆର୍ ଭୁଜି ଭୁଜା ଦେଶୀ ଟାଇପ୍ରେ ଗାଁରେ କରମୁ, ଆମର କ୍ଷେତ୍କେ ଆଇଛୁ ଆଉ ମଜା ଲାଗ୍ବା। ଚାଲ ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ ଦେଖ, ମଜା କରମୁ, ମଜା ମସ୍ତିରେ ଭୁଜିଟା ଆଇ ସରାମୁ। କାଁ ହେଲେ ବେଲେ ନୂଆ ବରଷ ହେ ଆର୍ ନୂଆ ବରଷ ଦିନରେ ଭୁଜି ଭାତି ଟିକେ କଲେ ଭଲ ହେତା, ଇଚ୍ଛା ନାଇଁ ଥାଇ କରବାର୍, ହେଲେ ଫେର୍ ବି ଜବରଦସ୍ତି ଆଣିଛେ କେତେ ଲୋକକୁ। ମାନେ ଆମେ ଜହନେ ଆସି 1, 2, 3, 4, 5 ଲୋକ ଆଇଛୁ, ଆର୍ ସେପଟେ ସେ ମୋବାଇଲ୍ରେ କଥା ହଉଛି କାହା କାହା ସାଙ୍ଗେ, କି ଏଞ୍ଜି କଷ୍ଟମର୍ କିଆର ହେଇଛି। ମୋର ବୁହେନ ଅଛେ, ଇଟା ଗୁଟେ ମୋର ବୁହେନ ଏ, କାଣା କହିବ କେଁ ରେ କହରେ, ନୂଆ ହାପି ନ୍ୟୁ ଇୟର, ନୂଆ ବର୍ଷର ଗୁର୍ଦୁ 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 ଟେ ଅଭିନନ୍ଦନ ମୋର ଦଦା ଭାଇ କକା ବବା ବଡି ଭାଇ ବୁହେନ ଯେତକି ବି ଅଛ ସମକୁ, ଏନ୍ତା ସବୁ ବେଲେ ସବେ ଖୁସ ରହ ଆର୍ ଦାନ୍ତ ଝଡ଼ବାର ତ ହସୁଥ, ଇଟା ହିଁ ଜୀବନ ଏ, ଖାଇ ପିଇ କରି ଏସ କର। দেখো ফুকি ফুকি মলা গ্যাস রে কাম করতে আর কেনা ফুক ফুক নলা আনছো ভাই রে, নলা না আনি আই আমার কাটু পাছু এ। ହଁ ଆମର କର୍ତ୍ତା କି ଦେଖ କେ କର୍ତ୍ତା କି ଦେଖାମି ଏଇଟା ଆମର ଦେଶୀ କର୍ତ୍ତା, ଏକ୍ଚୁଆଲି ଭୁଜି କରବାର ଇଚ୍ଛା ହିଁ ଆମର ନେଇ ଥାଏ ଆଜିକା, ଆର୍ ଫେର୍ ବି ଯୋଉ ଟିକେ ବୋଲିକିରି ଘରେ ଘରେ ବାହାରିକି 2-4 ଲୋକ ମିଶିକିରି ଆସିଛୁ। ଆରେ ବର୍ଷ ତାର ଆରେ ଗଲା ବର୍ଷ ବଢ଼ିଆ ଭୁଜି ହେଇଥିଲା, ଆରୁ ଜଷ୍ଟ କେନ୍ତା ମନ ନା ଲାଗ୍ଲା ନା କରୁଥାଏ, ଫେର୍ ଭାବିଲି କି 12 ବଜେ ହିଁ ଆମେ ଘରୁ ବାହାରିଛୁ। ତାପରେ ଆମର ଗାଁର ଜଙ୍ଗଲରେ ଜିନାଟେ ଦେଖବ ସବୁ ଲୋକ ମାନେ ଅଲରେଡି ଏନଗେଜ ହେଇଗଲେନ ଭୋଜି ଭାତିର ଲାଗି, ସବେ ସମୁଦ୍ରର ଜାଗା ମାନେ ଆବରି ସାରିଲେନ। ଆମେ ଦେଖଲୁ କି କେନ୍ ଜାଗା କି ଯିମୁ, ଦେଖଲୁ ଆମର କ୍ଷେତ ବଢ଼ିଆ ଜାଗା ଏ, ଆର୍ କ୍ଷେତକେ ଆସିକିରି ଜଙ୍ଗଲ ତରେ ଭୋଜି କରୁଛୁ। ଆର୍ କେତେ କାଠ କୁଟି ଘରୁ ଆଣିଥିଲୁ, ହେନ୍ତି ବି 2 ଦିନ ହେଲାନ ବର୍ଷା ବର୍ଷି ହେଇଥିଲା, କାଠ କୁଟି ସବୁ ଭିଜି ହେଇଥିଲା, ବୋଲେ ଝାଣ୍ଟି କୁଟି ଇଟା ପହଲା ମୁଇଁ ଦେଖିଦେସି, ହେନ୍ତି ବି ଜୁଏ ବି ଆମର ନାଇଁ ଜଲବାର, ଯେନ୍ଟାକି ଜାଲବାରକେ କରିଥିଲୁ ଭାତ ରାନ୍ଧୁଛୁ, ଭାତ ବସିଛେ ଆର ଏ ସବୁ କାର୍ଡ ମାନେ ଅଛେ, ଦେଖିମି ଯେନ୍ଟା ଝାଣ୍ଟି କୁଟି ହେବା ବୋଲେ ଇନୁ ନେଇକି ଯିମି। Thank you.
बारा तो बुना काम ना करो आलू सब ना मुझे नहीं खटा ना मीठा मीठा खाए बस बोल ना लगा बस खाओ जब लो खा बुना खा बुनिया हो जाए गरम गरम खाते लाभ होले ना तू तो गाड़ी है ओगा दो बता बन्ना पहले इधर है इधर पर से पापड़ अच्छे भाई इटा करबो छानबो बेगे रखी श्रीराम पापड़ फिर छानमा जी मोर भर मान एंता रेंचन जे ने कोनो कुरा गुना तेरी खावे पड़ी जे कुकुर वे चाटवार के पड़ू छे इनको भाजे ने भांगी दे ओ बन जा यार देखो तो ठीक है दे बस दे पूरा बढ़िया टेस्टी पूरा भल लगला बहुत खुश लगला आमर भुजी सरी सारलानो देखो आरे मोर भाई माने भी सुई साले न खाई पी कर याद उने मजा गेम टे खेलमु आ रिटा अमर उदा डुली ओछे आ डुली रे ई मुरसानु से मुरसा तो माय पाटो दिन दिन देखो स्टार्ट करवा चल चल भाई चल आजर आमर पिकनिक भिडटा सरी गला आर फेर फेर पड़मा गोटे नुआ ब्लॉग वीडियो नो देखो फोटो फुटा के तुमको बाय कह दियो रे घे बाय बाय कल फेर मिलमा नुआ ब्लॉग वीडियो तो हैप्पी न्यू ईयर फेर पारे हैप्पी न्यू ईयर।